ພີລະພົນ ສຸພະລັກ ຮັກຄຽງຄູ່ ເຂົ້າປະຕູວິວາ ພາບາຍສີ ດວງພົມຍາວ ອາດສະນາຈັນ ວັນເປຣມປຣີ ໂມ ແລະ ພີ ມີຮັກແທ້ ມອບແກ່ກັນ. ມື້ນີ້ຄູນົນມາເປັນນາຍພິທີໃຫ້ກັບຄູ່ມົງຄົນສົມລົດຢູ່ທາງອຳເພີບ້ານດຸງ ຈັງຫວັດອຸດອນທານີຄັບ. ຈັດພິທີຂຶ້ນຢູ່ໂຮງແຮມພາລາເທວີບູຕິກ ຍົກຂະບວນຂັນໝາກ ເລີກເວລາ 15 ນາລິກາ 39 ນາທີ. ຂະບວນຂັນໝາກຂອງເຈົ້າບ່າວນຳໂດຍເຖົ້າແກ່ ຄຸນພໍ່ທອງມ່ວນ, ຄຸນແມ່ສິລິວັນ ແລະກະຄຸນພໍ່ຄຸນແມ່ຂອງເຈົ້າບ່າວ ນັ້ນກະຄືຄຸນພໍ່ນະຣຶເບດ, ຄຸນແມ່ອ່ອນອະນົງ ດວງພົມຍາວ. ລູກຊາຍເພິ່ນຮັກລູກສາວບ້ານນີ້ ກະພາເຂົ້າຕາມຕອກອອກຕາມປະຕູມາສູ່ຂໍຕາມປະເພນີ. ເຊິ່ງເຈົ້າບ່າວສຸດຫຼໍ່ຂອງເຮົາໃນມື້ນີ້ ນັ້ນກະຄືຄຸນພີ ນາຍພີລະພົນ ດວງພົມຍາວ ເຮັດງານຢູ່ CPF ປະເທດໄທ ສິດເກົ່າວິທະຍາໄລເທັກນິກອຸດອນທານີຄັບ. ແລະເຈົ້າສາວຄົນງາມຄົນເປັນຕາຮັກໃນມື້ນີ້ ນາງສາວສຸພະລັກ ອາດສະນາຈັນ ຫຼືວ່າຄຸນໂມ ສິດເກົ່າຮ່ວມສະຖາບັນກັບຄູນົນນີ້ລະຄັບ ມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລ ວິທະຍາເຂດຂອນແກ່ນ. ແຕ່ວ່າຄຸນໂມເພິ່ນເປັນຄຸນຄູສັງຄົມ ປັດຈຸບັນກະສອນໜັງສືຢູ່ທີ່ໂຮງຮຽນພິຊະຍະບັນດິດ 2 ອຳເພີເພັນ ຈັງຫວັດອຸດອນທານີຄັບ. ຫຼັງຈາກຍົກຂະບວນຂັນໝາກເຂົ້າມາມອບຂັນໝາກ ຝາກຂັນພູ ມອບຂານາງ ວາງຂາທ້າວ ສູ່ຂໍກັນແລ້ວຮຽບຮ້ອຍ ກະເບີກໂຕເຈົ້າສາວເຂົ້າມາຂໍຂະມາພໍ່ແມ່ ຕາມດ້ວຍຄູນົນທຳໜ້າທີ່ປູລຽງສິນສອດ ເພື່ອເປັນການລຽງພີ່ລຽງນ້ອງ ແລະກະໃຫ້ຍາດຜູ້ໃຫຍ່ໄດ້ໂປຣຍເຂົ້າຕອກດອກໄມ້ອຳນວຍອວຍພອນເປັນວາຈາສິບ ໃຫ້ຊັບສິນເງິນທອງພອກພູນງອກງາມຈະເລີນຮຸ່ງເຮືອງກ້າວໜ້າຍິ່ງໆຂຶ້ນໄປ. ຈາກນັ້ນບ່າວສາວຊ່ອຍກັນຫໍ່ສິນສອດ ມອບໃຫ້ກັບຄຸນແມ່ແບກຂຶ້ນບ່າພາຍເຊ ເອົາຮີດເອົາຄອງ ນັກເງິນນັກຄຳເຂົ້າສູ່ບ້ານສູ່ເຮືອນ. ຖັດມາຫັ້ນກະເປັນການແລກແຫວນ ສວມແຫວນໃຫ້ແກ່ກັນແລະກັນ ເຊິ່ງງານນີ້ນອກຈາກມີການສວມແຫວນແລ້ວ ເຈົ້າບ່າວກະຍັງມີທອງຮູບພະພັນສວມໃຫ້ກັບເຈົ້າສາວພ້ອມ ຕາມດ້ວຍເຈົ້າສາວສະແດງຄວາມເຄົາລົບ ໄຫວ້ອົກກາບຕັກໃຫ້ກຽດສາມີຂອງເຈົ້າຂອງ. ຫຼັງຈາກນັ້ນກະສວມແຫວນໃຫ້ກັບເຈົ້າບ່າວ ເພື່ອເປັນການແລກແຫວນເຊິ່ງກັນແລະກັນ. ຂຶ້ນເໜືອລ່ອງໃຕ້ໄປໃສມາໃສ ຖ້າບໍ່ໄດ້ໄປນຳກັນ ກະຍັງມີສັນຍະລັກແທນໃຈໃຫ້ຄວາມອົບອຸ່ນໃຈຢູ່ສະເໝີ. ຕໍ່ຈາກຫັ້ນກະປັບສະຖານທີ່ເປັນພິທີບາຍສີສູ່ຂວັນ ຮຽນເຊີນຄຸນພໍ່ຄຸນແມ່ຂອງທັງສອງຄອບຄົວມາຄ້ອງມາໄລມົງຄົນ ສວມມົງຄົນແຝດ ແລະກະເຈີມໜ້າຜາກໃຫ້ກັບຄູ່ບ່າວສາວ. ໃນລຳດັບຖັດມາ ຄູນົນກະມອບເວນປະເຄນໄມ້ໃຫ້ອີ່ພໍ່ພາມກະທຳລາບາສີ ເອີ້ນຂວັນໃຫ້ກັບຄູ່ບ່າວສາວຕາມຮີດຕາມຄອງອີສານບ້ານເຮົາ ເພື່ອຊິໄດ້ຜູກແຂນປ້ອນໄຂ່ໜ່ວຍ ມືຂວາປ້ອນໄຂ່ອ້າຍ ມືຊ້າຍປ້ອນໄຂ່ນາງ. ພໍຈະສູ່ຂວັນຮຽບຮ້ອຍແລ້ວ ກະຮຽນເຊີນພໍ່ແມ່ແຂກຜູ້ມີກຽດຂຶ້ນມາຜູກຂໍ້ໄມ້ຂໍ້ມື ເລີ່ມຕົ້ນດ້ວຍການຜູກແຂນເຂີຍສາກ່ອນ ໃຫ້ພີ່ນ້ອງທາງເຈົ້າສາວຜູກຮັບຂວັນເຂີຍ. ລຳດັບສຸດທ້າຍ ພີ່ນ້ອງຝັ່ງເຈົ້າບ່າວກະມາຜູກເອົາລູກໃພ້ ລູກໃພ້ກະຊິມອບເຄື່ອງສົມມາໃຫ້ກັບປູ່ກັບຍ່າ. ເມື່ອເສັດພິທີການແລ້ວກະຖອດມົງຄົນແຝດ ຄຸນພໍ່ຄຸນແມ່ເຊິ່ງເປັນຄູ່ມົງຄົນສົມບູນຢູ່ແລ້ວ ກະພາບ່າວສາວເຂົ້າໄປສົ່ງໂຕເຂົ້າສູ່ເຮືອນຫໍ ເປັນການປູຕຽງລຽງໝອນ ໃຫ້ໂອວາດຄຳສອນເຂີຍໃໝ່ໃພ້ໃໝ່ໃນການຄອງຊີວິດຄູ່ໃຫ້ປະສົບຄວາມສຳເລັດຄືຈັ່ງພໍ່ຈັ່ງແມ່ນີ້ລະຄັບ. ກະຖືວ່າເສັດຮຽບຮ້ອຍໃນພິທີການ ການເປັນຄູ່ສາມີພັນລະຍາກັນຖືກຕ້ອງຕາມຂະໜົບທຳນຽມປະເພນີ. ຫຼັງຈາກນັ້ນບ່າວສາວກະໄປຮ່ວມສະເຫຼີມສະຫຼອງຟັງດົນຕີກັບແຂກທີ່ມາຮ່ວມງານໃນມື້ນີ້ຕໍ່ຄັບ. ອີກໜຶ່ງຄູ່ທີ່ຫວານບໍ່ແພ້ຄູ່ບ່າວສາວ ນັ້ນກະຄືຄຸນພໍ່ຄຸນແມ່ຂອງເຈົ້າບ່າວນີ້ລະຄັບ. ເບີຍ ເພິ່ນຈັບມືກັນຍ່າງໄປພ້ອມ. ລັງສັນສະຖານທີ່ສວຍໆ ແພັກເກັດງານແຕ່ງຄົບວົງຈອນຈາກ Believe Wedding Planner ອຸດອນທານີຄັບ. ແລະຜູ້ໃດມີຄູ່ມີເລີກ ບໍ່ຄັນມີນາຍພິທີ ເອີ້ນໃສ່ຄູນົນໄດ້ເດີຄັບ.